ກາບສະບາຍດີພີ່ນ້ອງເບິດທຸກຜູ້ທຸກຄົນເດີ ຍິນດີເຂົ້າສູ່ຊ່ອງບ່າວແອນ້ອຍເນາະ. ມື້ນີ້ວັນທີ 27 ເດືອນທັນວາເດີພີ່ນ້ອງ 2025 ເດີ. ມື້ນີ້ບ່າວແອນ້ອຍຊິພາພີ່ພານ້ອງມາປູກມັນໃສ່ກະສອບເນາະ. ມື້ນີ້ກໍຄືຊິປະສົມດິນກັບແກບຢ່າງລະກະສອບເດີພີ່ນ້ອງ. ຊິລອງປູກລອງເບິ່ງ ຄັ້ງແລກຂອງບ່າວແອນ້ອຍຊິປູກມັນໃສ່ກະສອບ ກະສອບປູນລອງເບິ່ງເນາະພີ່ນ້ອງເນາະ ວ່າມັນຊິເປັນຫົວບໍ່. ດຽວໄປຕິດຕາມຊົມກັນເລີຍເນາະພີ່ນ້ອງເນາະ. ພານ້ອງມາປະສົມດິນກັບແກບເນາະ. ດິນກັບແກບແມ່ນ 1 ຕໍ່ 1 ເດີພີ່ນ້ອງ ປະສົມເຂົ້າເດີພີ່ນ້ອງ. ບັດນີ້ກໍປະສົມຂີ້ແກບກັບດິນເຂົ້າກັນຄັກໆ ພີ່ນ້ອງ. ຈັ່ງຫາຍເຂົ້າອັນຖົງ. ຄັ້ງແລກເດ້ທີ່ປູກມັນໃສ່ກະສອບເນາະ ກະສອບປູນ ກະສອບປູນເຫຼືອແລ້ວຫາຍມາກອກໃສ່ ກໍລອງປູກລອງເບິ່ງ. ບໍ່ເຄີຍປູກເທື່ອ ຄັ້ງແລກໃນຊີວິດເລີຍ ວ່າມັນຊິອອກຫົວບໍ່. ບໍ່ອອກຫົວກໍບໍ່ເປັນຫຍັງ ຊິເອົາອັນເບ້ຍພັນມາໄດ້ປູກເນາະ. ກ້າເອົາງອກມາໄດ້ປູກ ຂໍນຳເພິ່ນໄດ້ປະມານ 20 ກວ່າຍອດນີ້ແຫຼະ. ນີ້ເຮົາກໍເຮັດຈັ່ງຊີ້ແຫຼະນີ້ ປະສົມດິນກັບອັນແກບໃຫ້ເຂົ້າກັນ ແລ້ວກໍຫາຍໃສ່ກະສອບປູນ. ປະສົມດິນໜຶ່ງສອບ ແກບໜຶ່ງສອບ ໃສ່ກັນເລີຍ ລອງເບິ່ງ. ປະສົມດິນແລ້ວ ແລ້ວກໍມາຫາຍໃສ່ກະສອບເນາະພີ່ນ້ອງ. ຫາຍດິນໃສ່ກະສອບແບບນີ້ ພັບກະສອບປູນແບບນີ້ ພັບແລ້ວກໍເອົາດິນຫາຍເຂົ້າໄປເລີຍ. ດິນເຮົາປະສົມແກບເຂົ້າໄປເລີຍ ປະສົມ 1 ຕໍ່ 1 ເດີພີ່ນ້ອງເດີ. ດິນໜຶ່ງສອບ ແກບໜຶ່ງສອບ ລອງເບິ່ງ. ຄັ້ງແລກເນາະ ປູກຄັ້ງແລກ. ກອກດິນໃຫ້ເຕັມ ອັນ ສ່ຳປະມານ 50 ເຊັນນະ ກະສອບສູງ ຄວາມສູງປະມານ 50 ເຊັນ. ຫົວມັນກໍຢູ່ປະມານ 20 ເຊັນນີ້ແຫຼະ ຫົວມັນ ປູກໃຫ້ມັນລົງໄປ. ໃສ່ເຕັມປະມານນີ້ພີ່ນ້ອງ ບັດເຮົາຫົດນ້ຳມັນກໍຊິຍຸບລົງໄປຈັກໜ່ອຍນະ. ຫາຍເຕັມປະມານນີ້ ດຽວບ່າວແອນ້ອຍກໍຊິກອກໄປເລື້ອຍໆ. ຕອນນີ້ເຮົາກໍກອກໄດ້ປະມານຫ້າຫົກສອບ ຕອນນີ້ປະມານຫ້າຫົກສອບ ຫົກສອບ ເຈັດສອບນີ້ ຫາຍກອກລອງເບິ່ງ ປູກລອງເບິ່ງພີ່ນ້ອງ. ສູງກໍປະມານ 50 ເຊັນ. ເບ້ຍມັນກະ ບ່າວແອນ້ອຍໄປຂໍພໍ່ເຖົ້າມາກະປະມານໝ່ອງ 20 ປາຍຍອດນີ້ແຫຼະ 20 ປາຍຍອດ. ໄປລອງປູກລອງເບິ່ງ ດຽວກໍຊິໄປຫາຂໍມາເພີ່ມອີກ ຊິປູກຂະຫຍາຍອອກໄປພຸ້ນເລີຍ ທາງພຸ້ນເລີຍ ສວນຜັກໄປພຸ້ນເລີຍ. ຕອນນີ້ກໍປູກໄວ້ແລ້ວ ອາທິດກ່ອນໆ ປູກໃສ່ກ່ອງໂຟມ. ຫາກໄດ້ເບ້ຍມາກໍບໍ່ງາມ ມາປູກ ກຳລັງປ່ອງຍອດຂຶ້ນມາ ອາທິດກວ່າໆ ແຕກຍອດຂຶ້ນມາເລີຍເນາະ. ແຕກຍອດຂຶ້ນມາແລ້ວ ທິດກວ່າໆ ລອງເບິ່ງສອງກ່ອງໂຟມ. ກ່ອນເຮົາຊິປູກ ເຮົາກໍຫົດໃຫ້ມັນຊຸ່ມ ໃຫ້ມັນປຽກຄັກໆ ພີ່ນ້ອງ ເຮົາຈັ່ງເອົາຍອດມັນມາສຽບ ຫຼືວ່າມາປູກເນາະ. ຫົດຈັ່ງຊີ້ຄູ່ມື້ຄູ່ມື້ໄດ໋ພີ່ນ້ອງ ແຕ່ວ່າມື້ລະໜ້ອຍ ບໍ່ຕ້ອງຫົດຫຼາຍ. ວິທີປູກກໍເດັດໃບມັນອອກຈັກສອງສາມໃບກ່ອນພີ່ນ້ອງ ຈັ່ງປູກ. ເດັດຍອດອອກຈັ່ງຊີ້ ຫົວມັນກໍຈະອອກຕາມຕານີ້ ສຽບເຂົ້າໄປເລີຍ ແບະອອກໜ້ອຍໜຶ່ງ ຈົກອອກໜ້ອຍໜຶ່ງ ຈົກດິນຖົມ ບໍ່ຕ້ອງກົບແຮງເດີ. ເອົາຕົວນີ້ອອກນີ້ ມັນກໍຊິອອກຕາມຂໍ້ ຫົວມັນມັນຊິອອກຕາມຂໍ້ ກົບຈັ່ງຊີ້. ນີ້ກໍປູກແລ້ວແລ້ວພີ່ນ້ອງ 21 ກະສອບ ປູກໄດ້ມື້ນີ້ 21 ກະສອບ ແລະ ລໍລຸ້ນອີກ 90 ມື້ 90 ປາຍມື້ພຸ້ນແຫຼະເນາະ 90 ປາຍວັນ. ດຽວຄັນມັນອອກງອກງາມຫຍັງ ໃບງາມກໍຊິຂະຫຍາຍອອກໄປອີກພີ່ນ້ອງ ຂະຫຍາຍພື້ນທີ່ອອກໄປທາງພຸ້ນອີກ. ລໍລຸ້ນກັນເດີພີ່ນ້ອງເດີ ລໍລຸ້ນກັນອີກ 90 ປາຍມື້ 90 ວັນ ວ່າມັນຊິເປັນບໍ່. ປູກມັນໃສ່ກະສອບຄັ້ງແລກຂອງບ່າວນ້ອຍ. ຂໍໃຫ້ຫົວໃຫຍ່ໆເດີ ອີກ 90 ມື້ເດີ ອີກ 90 ປາຍມື້ພຸ້ນແຫຼະ ຊິກົ່ນໃຫ້ເບິ່ງພີ່ນ້ອງ. ສຳລັບຄລິບນີ້ກໍ ບ່າວນ້ອຍກໍຂໍຈົບພຽງສ່ຳນີ້ເດີພີ່ນ້ອງ. ເອົາໄວ້ລໍລຸ້ນອີກ 90 ມື້ ຫຼືວ່າ 90 ປາຍມື້ເນາະພີ່ນ້ອງ ວ່າມັນຊິເປັນຫົວໃຫຍ່ສ່ຳໃດເນາະ. ສຳລັບຄລິບນີ້ກໍຂໍກ່າວຄຳວ່າສະບາຍດີພີ່ນ້ອງ.